ܝܘܠܦܢܝܬܐ ܕܡܠܘܐܐ ܕܝܘܠܦܢܐ، ܠܘܣܝܢܝ ܩܐ ܣܕܪܐ ܫܬܝܬܝܐ ܢܬܐ ܩܕܡܝܐ. ܝܠܘܦ̈ܐ، ܡܛܐ ܠܢ ܠܓܝܢܐ. ܓܝܢܐ ܠܐ ܡܢ ܕܘܠܝ ܩܡ ܫܪܚܢ ܛܠܝܟܘܢ. ܕܗܡ ܟܡܠܢ ܓܝܢܐ، ܐܡܪܢܝ ܓܝܢܐ ܐܝܟܐ ܝܗܘܐ؟ ܓܘ ܓܪܘܡܐ. ܓܪܘܡܐ. ܓܘ كروموسوم ܕܝܠܗ ܓܘ ܓܪܘܡܐ. ܗܘ ܕܫܩܠ ܫܦܪܐ DNA، ܚܡܘܨܐ DNA. ܐܟܐ ܝܗܘܐ ܓܝܢܐ، ܗܘ ܕܝܠܗ ܫܠܛܢ ܟܠܝܗܝ ܫܘܡܗ̈ܐ ܝܪܬܘܬܢܝ̈ܐ ܕܒܪܢܫܐ. ܗܘ ܕܝܠܗ ܫܠܛܢ ܟܠܝܗܝ ܕܝܠܝܬ̈ܐ ܕܡܫܢܝ ܠܗܝ ܒܢܘܢ̈ܐ، ܡܫܢܝ ܠܗܝ ܒܢܘܢ̈ܐ ܠܐܒܗ̈ܬܝܗܝ. ܐܒܗ̈ܐ ܠܒܢܘܢ̈ܐ، العفو. ܡܫܢܝ ܐܒܗ̈ܐ ܠܒܢܘܢ̈ܐ. ܒܣ ܫܠܛܢ ܟܠܝܗܝ ܫܘܡܗ̈ܐ ܕܡܫܢܝ ܕܝܠܝܬ̈ܐ ܐܒܗ̈ܐ ܠܒܢܘܢ̈ܐ. ܒܬ ܡܐ؟ ܒܬ ܓܝܢܐ. ܬܐ ܐܬܚ ܠܐܟܐ ܚܕ تعريف ܕܝܠܗ واضح. ܝܠܘܦ̈ܐ، ܦܬܘܚܘ ܓܡܠ. ܦܬܘܚ ܓܡܠ، ܠܬܚܬ ܓܝܢܐ، ܣܗܡܐ ܡܢ ܟܪܘܡܘܣܘܡܐ، ܣܗܡܐ ܡܢ ܟܪܘܡܘܣܘܡܐ ܚܒܫ ܥܠ ܫܦܪܐ DNA، ܐܣܪܐ ܫܘܡܗ̈ܐ ܝܪܬܘܬܢܝ̈ܐ. ܐܝܟ ܕܐܡܪܝ ܛܠܝܟܘܢ. ܐܝܟܐ ܝܠܗ؟ ܓܘ ܟܪܘܡܘܣܘܡܐ. ܐܣܪܐ ܫܘܡܗܐ ܝܪܬܘܬܢܝܐ. ܐܝܬܠܢܝ ܐܟܐ، ܬܐܬܚ ܠܬܢܝܬܐ. ܡܐ ܝܠܗ ܫܡܐ ܕܦܐܫ ܐܡܝܪܐ ܥܠ ܫܘܡܗ̈ܐ ܕܝܪܬ ܠܗܝ ܒܢܘܢ̈ܐ ܡܢ ܐܒܗ̈ܐ؟ ܐܘ تعريف ܝܠܗ. ܡܐ ܡܢܕܝ ܝܠܗ ܫܘܡܗ̈ܐ ܕܝܪܬܝ ܠܗܝ ܒܢܘܢ̈ܐ ܡܢ ܐܒܗ̈ܐ؟ ܐܡܪܚ ܠܗܝ ܦܘܢܝܐ ܫܘܡܗܐ ܝܪܬܘܬܢܝܐ. ܫܘܡܗ̈ܐ ܝܪܬܘܬܢܝܬܐ ܝܢ. ܬܪܝ، ܡܐ ܝܠܗ ܬܚܫܒܬܐ ܕܩܡ ܬܘܠܐ ܡܢܕܠ ܚܕܪ ܫܘܡܗ̈ܐ ܝܪܬܘܬܢܝ̈ܐ؟ ܡܐ ܡܢܕܝ ܝܠܗ ܬܚܫܒܬܐ ܕܩܡ ܬܘܠܐ ܡܢܕܠ ܚܕܪ ܫܘܡܗ̈ܐ ܝܪܬܘܬܢܝ̈ܐ؟ ܫܘܡܗ̈ܐ ܝܪܬܘܬܢܝ̈ܐ ܡܦܪܝ ܙܘܓܐ ܡܢ ܥܒܘܕ̈ܐ. ܙܘܓܐ ܡܢ ܥܒܘܕ̈ܐ ܡܦܪܝ ܫܘܡܗ̈ܐ ܝܪܬܘܬܢܝ̈ܐ. ܐܝܬܠܢܝ ܕܚܡܫܐ ܓܘܒܝ̈ܐ، ܫܡܗܝ ܥܡܘܠܐ ܕܡܘܠܠܗ ܒܝܗ ܡܢܕܠ. ܒܬ ܡܐ ܡܘܡܠܗ ܒܝܗ ܡܢܕܠ ܕܝܠܗ ܫܘܡܗ̈ܐ ܝܪܬܘܬܢܝ̈ܐ ܕܐܟܝ ܡܫܢܝ ܡܢ ܐܒܗ̈ܐ ܠܒܢܘܢ̈ܐ؟ ܒܝܬ، ܐܠܦ، ܓܝܢܐ، ܒܝܬ، ܟܪܘܡܘܣܘܡܐ، ܓܡܠ، DNA، ܕܠܬ، ܕܝܠܝܬܐ. ܒܝܬ، ܐܠܦ، ܓܝܢܐ. ܐܘ ܕܐܡܪܢ ܐܘ ܕܝܠܗ مسؤول ܕܡܫܠܛܢ ܒܝܬ ܫܘܡܗ̈ܐ ܝܪܬܘܬܢܝ̈ܐ، ܐܘ ܕܝܠܗ ܓܘ ܟܪܘܡܘܣܘܡ، ܟܪܘܡܘܣܘܡ ܗܘܠ ܓܘ ܓܪܘܡܐ. ܐܠܦ، ܕܪܘܟ ܚܘܕܪܐ، ܓܝܢܐ. ܡܩܠܘܒ ܘܪܩܐ، ܦܐܬܐ 30، ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܐܝܬܠܢܝ ܐܟܐ، ܝܠܘܦ̈ܐ، ܚܫܚܬܐ ܡܠܚ ܠܗ ܓܘ ܣܦܩܘܬܐ. ܒܣ ܦܣܘܩܐ ܕܪܣܢ ܝܠܗ ܟܠܗ مراجعة ܝܠܗ. ܚܕ، ܦܐܫ ܚܫܝܒܐ ܓܘܢܐ ܕܣܥܪܐ ܓܘ ܒܪܢܫܐ ܛܘܦܣܐ ܥܠ ܡܐ؟ ܫܘܡܗ̈ܐ ܝܪܬܘܬܢܝ̈ܐ. ܬܪܝ، ܩܪܝܐ ܥܡܠܝܬܐ ܕܦܠܓܐ ܡܢܝܢܐ ܕܟܪܘܡܘܣܘܡܐ ܓܘ ܟܘܪܬܐ ܬܚܒܐ ܡܐ ܡܢܕܝ؟ ܦܘܠܓܐ ܦܠܓܝܐ. ܬܠܬܐ، ܡܬܚܐ ܕܣܦܝܩܐ ܦܨܠܝ، ܣܦܝܩܐ، ܡܬܚܐ ܕܦܘܠܓܐ ܫܘܝܐ ܦܨܠܝ ܡܐ؟ ܟܪܘܡܘܣܘܡ. ܐܪܒܥܐ، ܩܕ ܓܠܝܐ ܫܘܡܗܐ ܙܘܝܐ، ܘܠܕ ܩܢܐ ܒܢܘܢ̈ܐ ܥܠ ܬܪܝܢ ܥܒܘܕ̈ܐ ܠܗܝ ܫܘܡܗܐ ܡܢ ܬܪܘܝ ܐܒܗ̈ܐ. ܓܘ ܣܦܝܩܐ ܡܐ ܒܕܪܝܬܘܢ؟ ܫܘܡܗܐ ܙܘܝܐ. ܚܡܫܐ، ܛܥܢ ܣܦܝܩܐ ܪܡܙܐ ܕܚܡܘܨܐ DNA. ܡܢܝ ܝܗܘܐ ܪܡܙܐ DNA؟ ܓܝܢܐ. ܐܫܬܐ، ܡܦܪܝܢܘܬܐ ܠܐ ܒܥܝܐ ܚܘܝܕܐ ܕܟܘܪܬܐ ܡܢ ܬܪܝܢ ܐܒܗ̈ܐ ܦܝܫ ܡܫܡܗܐ ܠܐ ܒܥܝܐ، ܝܥܢܝ ܠܐ ܒܪ ܚܘܝܕܐ، ܡܦܪܝܢܘܬܐ ܠܐ ܓܢܣܝܬܐ. ܡܦܪܝܢܘܬܐ ܕܡܚܝܕܐ ܓܘ ܟܘܪܬܐ ܡܢ ܬܪܘܝ ܐܒܗ̈ܐ، ܛܪܣܬܐ ܕܒܥܬܐ ܦܝܫܐ ܡܫܡܗܬܐ ܡܦܪܝܢܘܬܐ ܓܢܣܝܬܐ. ܓܗܐ ܣܦܝܩܐ، ܡܦܪܝܢܘܬܐ ܓܢܣܝܬܐ ܐܘ ܐܚܪܝܐ. ܕܐܬܚ ܠܐܟܐ، ܓܘܒܝܐ ܝܠܗ ܝܠܘܦܐ. ܚܕ، ܕܥܒܕܐ ܟܘܪܬܐ ܚܕܬܐ ܫܕܬ ܓܡܝܪܘܬܐ ܐܝܟ ܟܘܪܬܐ ܝܡܐ، ܘܠܐ ܫܩܠܐ ܡܢ ܟܘܪܬܐ ܕܝܡܐ ܐܣܚܬܐ ܕܡܝܢܬܐ ܡܢ، ܡܐ ܒܫܩܠܐ ܐܣܚܬܐ ܕܡܝܢܬܐ ܡܢ؟ ܐܠܦ، ܟܪܘܡܘܣܘܡܐ، ܒܝܬ، ܡܫܓܐ، ܓܡܠ، ܓܘܕܐ ܟܘܪܝܐ، ܐܢ ܕܠܬ ܫܘܡܗܐ ܙܘܝܐ. ܫܩܠܐ ܟܪܘܡܘܣܘܡ، ܐܠܦ، ܟܪܘܡܘܣܘܡܐ. ܪܘܝ ܓܪܡܘܟ ܘܥܩܒܪܝܬܘܟ ܦܠܛܐ. ܛܡܐ ܪܘܝ ܓܪܡܘܟ ܘܥܩܒܪܝܬܘܟ ܦܠܛܐ ܕܡܐ ܡܢܕܝ ܝܠܗ؟ ܕܠܬ، ܦܘܠܓܐ ܫܘܝܐ. ܦܘܠܓܐ ܫܘܝܐ. ܬܠܬܐ، ܡܐ ܝܠܗ ܗܘ ܕܠܐ ܓܕܫ ܡܬܚܐ ܕܦܘܠܓܐ ܫܘܝܐ؟ ܐܝܢܝ ܡܢ ܕܠܐ ܠܐ ܒܪܝܐ ܕܦܘܠܓܐ ܫܘܝܐ؟ ܥܦܦܐ ܠܐ ܒܪܝܐ. ܛܪܣܬܐ ܕܠܝܦܐ ܠܐ ܒܪܝܐ. ܛܠܩ ܚܠܒܐ ܕܓܪܘܡܐ ܠܐ ܒܪܝܐ. ܐܠܐ ܡܐ ܒܪܐ؟ ܓܡܠ، ܦܠܚܬܐ ܕܡܢܝܢܐ ܕܟܪܘܡܘܣܘܡܐ. ܐܪܒܥܐ، ܩܪܐ ܫܘܡܗܐ ܕܡܫܢܐ ܠܗ ܐܒܗ̈ܐ ܒܢܘܢ̈ܐ، ܡܐ ܐܡܪܚ ܠܗ؟ ܕܠܬ، ܫܘܡܗ̈ܐ ܝܪܬܘܬܢܝ̈ܐ. ܐܝܐ ܡܝܕܥܬܐ ܝܠܗ. ܚܡܫܐ، ܐܢ ܫܩܠ ܠܗ ܚܕ ܡܢ ܒܢܘܢ̈ܐ ܬܪܝܢ ܓܝܢ̈ܐ ܠܫܘܡܗ̈ܐ ܙܘܝܐ، ܚܕ ܡܢ ܟܠ ܐܒܐ، ܟܕ ܗܕܐ ܫܘܡܗܐ، ܐܠܦ ܠܐ ܓܠܝܐ، ܒܝܬ ܓܠܝܐ. ܐܢ ܬܪܢܝ ܫܘܡܗ̈ܐ ܙܘܝܐ ܝܠܗ، ܬܪܢܝ ܐܝܢܐ ܡܝܠܢܐ ܝܠܗ، ܫܘܡܗܐ ܙܘܝܐ ܒܓܠܝܐ؟ ܐܟܘܠ ܡܐ ܐܠܦ ܠܐ ܓܠܝܐ، ܒܝܬ ܓܠܝܐ، ܓܡܠ ܒܓܠܐ ܦܠܓܐ، ܕܠܬ ܡܢܕܝ ܐܚܪܢܐ. ܗܠܒܬ ܓܠܝܐ، ܗܐ، ܣܒܒ ܬܪܢܝ ܙܘܝܐ ܝܠܗ ܒܓܠܝܐ، ܒܝܬ ܒܓܠܝܐ. ܐܫܬܐ، ܒܥܕܢܐ ܕܒܪܐ ܦܘܠܓܐ ܦܠܓܝܐ، ܟܕ ܡܢܝܢܐ ܕܟܪܘܡܘܣܘܡܐ، ܡܐ ܒܬ ܐܬܝܐ ܠܗ؟ ܗܪ ܡܢ ܫܡܗ ܦܠܓܝܐ. ܒܝܬ، ܦܝܫܝ ܦܠܓܐ. ܦܝܫܝ ܦܠܓܐ. ܦܝܫ ܦܠܓܐ. ܕܐܬܚ ܠܦܣܘܩܐ ܬܪܝ، ܝܠܘܦܐ، ܐܝܬܠܢ ܒܘܬ ܫܕܬܐ ܕܒܢܘ̈ܬܐ ܕܝܥܝܬܐ ܡܢܝ̈ܐ. ܡܪܝ ܝܥܝܬܐ عام ܟܠܗ ܬܪܝ ܐܕܫ̈ܐ ܝܠܗ. ܝܥܝܬܐ ܡܢܝ̈ܐ ܘܝܥܝܬܐ ܠܐ ܡܢܝ̈ܐ. ܝܥܝܬܐ ܡܢܝ̈ܐ ܕܫܩܝܠܐ ܓܘ ܣܕܪܐ ܕܚܡܫܐ، ܐܢܝ ܕܐܝܬ ܠܗ ܐܒܘܒܐ، ܘܐܢܝ ܐܒܘܒܐ ܐܝܟܐ ܝܗܘܝ؟ ܓܘ ܥܩܪܐ ܘܫܩܐ ܘܛܪܦܐ. ܐܢܐ ܡܢܝ؟ ܝܥܝܬܐ ܡܢܝ̈ܐ. ܘܕܐܬܚ ܫܩܠܚ ܟܠ ܚܕ ܡܢܝܗܝ ܫܕܐ ܕܝܗܝ، ܫܕܐ ܕܥܩܪܐ، ܫܘܠܐ ܕܥܩܪܐ، ܘܫܕܐ ܕܫܩܐ، ܘܫܕܐ ܕܛܪܦܐ. ܘܕܐܟܝ ܡܦܪܝ، ܝܥܝܬܐ ܡܢܝ̈ܐ ܕܐܟܝ ܡܦܪܝ، ܘܠܐ ܡܢܝ̈ܐ ܕܐܟܝ ܡܦܪܝ. ܝܥܢܝ ܡܛܝ ܙܝܕܝ ܒܬ ܡܐ، ܡܪܝܢܝ ܡܢܝ̈ܐ ܒܬ ܒܪ ܙܪܥܐ، ܠܐ ܡܢܝ̈ܐ ܕܠܝܬ ܠܗ ܥܩܪܐ ܘܫܩܐ ܘܛܪܦܐ ܒܬ ܒܘܓܐ. ܡܢܝ̈ܐ ܡܫܢܝ ܡܝܗܝ ܒܬ ܐܒܘܒܐ، ܡܝܗܝ ܘܬܘܪܣܝܐ ܒܬ ܐܒܘܒܐ، ܐܢܝ ܕܝܗܘܝ ܓܘ ܥܩܪܐ ܘܫܩܐ ܘܛܪܦܐ، ܠܐ ܡܢܝ̈ܐ ܡܫܢܝ ܡܢ ܟܘܪܬܐ ܠܐܚܪܝܬܐ. ܣܒܒ ܙܥܘܪܐ ܝܠܗ، ܠܝܬ ܠܗ ܠܐ ܥܩܪܐ ܘܠܐ ܫܩܐ ܘܠܐ ܛܪܦܐ، ܕܐܟܝ ܡܫܢܝ؟ ܡܢ ܟܘܪܬܐ ܠܐܚܪܝܬܐ، ܘܓܪܓ ܗܘܝ ܪܘܝ ܕܘܟܬܢ̈ܐ ܛܠܢ̈ܐ ܘܡܪܐ ܪܛܝܒܘܬܐ. ܕܐܬܚ ܠܐܟܐ، ܐܝ ܡܪܝ ܛܠܝܟܘܢ، ܟܠܝܗܝ، ܘܪܚܐ ܝܠܘܦܐ، ܟܠܝܗܝ ܝܥܝܬܐ ܡܢܝ̈ܐ ܚܒܫܝ ܥܠ ܬܠܬܐ ܡܢܘ̈ܬܐ ܡܫܘܬܦ̈ܐ، ܝܠܗܝ ܥܩܪܐ، ܫܩܐ ܘܛܪܦܐ. ܡܐܫܪܘ ܠܗܝ ܬܠܬܐ ܡܢܘ̈ܬܐ ܡܫܘܬܦ̈ܐ، ܟܠܝܗܝ ܝܥܝܬܐ ܡܢܝ̈ܐ، ܡܐ ܡܢܕܝ ܝܠܗܝ؟ ܥܩܪܐ ܘܫܩܐ ܘܛܪܦܐ. ܐܝܬܠܢ ܐܟܐ ܐܢܝ ܡܢܘ̈ܬܐ، ܚܘܪܚ ܐܠܬܚ، ܐܢܝ ܡܢܘ̈ܬܐ ܫܒܩܝ ܠܝܥܝܬܐ ܡܢܝ̈ܐ ܕܚܝܝ ܘܪܘܝ. ܓܘ ܟܠ ܫܘܦܐ ܩܘܪܒܐܝܬ ܐܗܐ، ܚܙܚ ܠܝܥܝܬܐ ܡܢܝ̈ܐ ܓܘ ܒܪܝܐ ܒܪܝܙܐ ܘܥܒܪ ܛܝܒܐ ܘܕܫܝܬܐ ܩܘܛܒܝܐ ܩܪܝܪܐ. ܡܨܝ ܝܥܝܬܐ ܡܢܝ̈ܐ ܕܚܝܝ ܓܘ ܡܚܕܘܪܐ ܡܫܚܠܦܐ، ܒܗܝ ܥܩܪܝܗܝ ܘܫܩܢܝܗܝ ܘܛܪܦܝܗܝ ܬܝܟܝ ܥܡ ܡܚܕܘܪܐ ܕܚܝܝ ܓܘܗ. ܘܐܡܪ ܩܕ ܟܠ ܚܕ ܕܘܟܐ، ܟܠ ܚܕ ܕܘܟܬܐ ܩܕ ܬܒܝܠ، ܝܡܨܚ ܝܥܝܬܐ ܡܥܢܝܐ. ܛܡܐ، ܣܒܒ ܝܡܨܝ ܡܬܝܟܝ ܠܗ، ܡܟܝܦܝ ܠܗ ܓܢܗ، ܕܚܝ ܒܬ ܡܐ، ܒܬ ܥܩܪܝ ܘܫܩܝ ܘܛܪܦܝ. ܐܠܐ ܝܥܝܬܐ ܠܐ ܡܥܢܝܐ، ܠܐ ܡܨܝ ܬܝܟܝ ܠܗ ܓܢܗ، ܕܚܝ ܟܠ ܚܕ ܦܢܝܬܐ ܓܘ ܡܚܕܘܪܐ. ܐܠܐ ܗܘܝ ܦܢܝܬܐ ܪܛܝܒܬܐ ܘܛܠܢܬܐ. ܣܒܒ ܠܝܬ ܠܗ ܠܐ ܥܩܪܐ ܘܠܐ ܫܩܐ ܘܠܐ ܛܪܦܐ. ܐܝܬܠܢ ܐܘܦ ܫܘܐܠܐ، ܡܐ ܝܠܗ ܡܢܘ̈ܬܐ ܡܫܘܬܦ̈ܐ ܒܝܢ ܟܠܗ ܝܥܝܬܐ ܡܥܢܝܐ؟ ܡܐ ܡܢܕܝ ܝܠܗ ܡܢܘ̈ܬܐ ܡܫܘܬܦ̈ܐ ܒܝܢ ܟܠܗ ܥܩܪܐ ܘܫܩܐ ܘܛܪܦܐ ܦܘܢܝܐ؟ ܐܝ ܟܬܒܝܬܘܢ ܠܗ ܕܦܬܪ جواب ܕܝܗ ܡܢ ܕܐܢܐ ܬܠܬܐ ܡܢܘ̈ܬܐ. ܒܬ ܐܬܚ ܠܐܟܐ، ܒܬ ܐܬܚ ܥܩܪܐ، شدة ܕܝܗ. شدة ܕܥܩܪܐ، ܬܠܬܐ ܫܕܬ̈ܐ. ܡܐ ܡܢܕܝ ܝܠܗ ܥܩܪܐ، ܘܠܐܟܐ ܚܕ، ܐܠܬܚ ܙܐ. ܣܘܓܐ ܕܥܩܪܐ، ܠܐܟܐ ܐܘ ܓܪܓܐ ܬܪܝ، ܓܪ ܫܘܠܡܐ ܕܝܗ، ܣܘܓܐ ܕܥܩܪܐ، ܡܐ ܝܥܒܕܝ؟ ܚܕ، ܣܬܬܝ ܝܥܝܬܐ ܓܘ ܥܦܪܐ، ܡܟܠܐ ܠܗ ܡܢ ܦܠܬܐ. ܐܝ ܚܕ. ܬܪܝ، ܡܝܨܝ ܡܝܐ ܘܗܘܠܐ ܬܘܪܣܝܐ ܡܢ ܥܦܪܐ، ܥܒܪ ܡܢܘ̈ܬܐ ܪܩܝܩ̈ܐ ܩܪܝ ܡܣܝܬܐ ܥܩܪܝܐ. ܐܝ ܬܪܝ. ܬܠܬܐ، ܩܦܣܝ ܚܕܟܡܐ ܥܩܪ̈ܐ ܬܘܪܣܝܐ ܠܝܥܝܬܐ. ܬܠܬܐ ܫܕ̈ܐ. ܚܕ ܡܐ ܝܥܒܕܝ؟ ܣܬܬܐ ܝܥܝܬܐ ܓܘ ܥܦܪܐ. ܬܪܝ، ܡܝܨܝ ܡܝܐ ܘܗܘܠܐ ܬܘܪܣܝܐ ܡܢ ܥܦܪܐ، ܒܬ ܡܣܬܘܢܝܬܐ ܕܩܝܩܐ ܕܝܠܗ ܒܬ ܥܩܪܝܢ. ܬܠܬܐ، ܝܩܦܣܝ ܚܕܟܡܐ ܥܩܪ̈ܐ ܬܘܪܣܝܐ ܠܝܥܝܬܐ. ܐܝ ܥܕܢܐ ܕܐܬܐ ܣܬܘܐ ܘܕܘܢܝܐ ܩܪܬܐ ܘܬܠܓܐ ܒܐܬܝܐ، ܝܥܝܬܐ ܡܛܐ ܡܬܪܣܐ ܠܗ ܬܘܪܣܝܐ ܕܝܗ، ܝܩܦܣܐ ܠܗ ܬܘܪܣܝܐ ܓܘ ܥܩܪܐ، ܓܘ ܘܪܝܕܐ ܕܝܗ، ܣܢܩܐ ܐܠ ܕܝܗ ܕܠܐ ܡܝܬܐ ܝܥܝܬܐ. ܐܢܐ ܬܠܬܐ ܫܕ̈ܐ ܕܥܩܪܐ. ܕܐܬܚ ܠܫܕܐ ܕܫܩܐ. ܕܠܥܦ ܐܝܬܠܢ ܐܕܫ̈ܐ ܕܥܩܪ̈ܐ، ܗܘܪ ܐܟܐ ܐܕܫ̈ܐ ܕܥܩܪ̈ܐ، ܐܝܬܠܢ ܐܕܫ̈ܐ، ܟܠܗ ܥܩܪܐ ܠܐ ܝܠܗ ܚܕ. ܚܕܟܡܐ ܝܪܝܟܐ ܝܠܗ، ܚܕܟܡܐ ܐܝܟ ܟܪܝܐ ܝܠܗ، ܚܕܟܡܐ ܥܡܘܩܐ ܝܠܗ ܓܘ ܥܦܪܐ. ܐܕܫ̈ܐ ܕܥܩܪܐ، ܚܘܠ ܚܕ ܓܪܓܐ ܩܡ ܕܘ ܐܚܪܝܐ. ܣܢܕܝܢ̈ܐ، ܚܕ، ܣܢܕܝܢ̈ܐ، ܬܪܝ، ܥܠܠ ܪܘܠܝܐ، ܬܠܬܐ، ܣܟܬܢܝܐ. ܐܢܐ ܐܕܫ̈ܐ ܕܥܩܪ̈ܐ. ܟܬܒ ܠܗ ܐܕܫ̈ܐ ܕܥܩܪ̈ܐ، ܬܠܬܐ، ܚܕ، ܣܢܕܢ̈ܐ، ܬܪܝ، العفو، ܬܪܝ، ܪܘܠܝܐ، ܬܠܬܐ، ܣܟܬܢܝܐ. ܐܢܐ ܐܕܫ̈ܐ ܕܥܩܪ̈ܐ ܬܠܬܐ ܝܠܗܝ. ܐܝܬܠܢ ܐܘ ܫܘܐܠܐ، ܡܐ ܝܠܗܝ ܫܕܬ̈ܐ ܕܥܩܪܐ؟ ܐܝ ܕܐܬ ܩܡ ܐܡܪܚ ܠܗ، ܝܠܦܝܬܘܢ ܠܗ، ܟܬܒܝܬܘܢ ܠܗ، ܐܘܐ ܘܠܝܬܐ ܝܠܗ ܛܠܝܟܘܢ. ܕܐܬܚ ܠܕܥܩܪܐ ܘܩܦܣܬܐ. ܐܟܐ ܠܐ، العفو، ܠܐ ܫܩܐ. ܐܝܬ ܚܕܟܡܐ ܥܩܪ̈ܐ، ܐܚܢܝ ܬܘܪܣܝܐ ܝܠܗ ܛܠܝܢܝ، ܐܝܟ ܓܙܪ̈ܐ، ܦܬܬ̈ܐ، ܣܠܩܐ، ܐܢܐ ܥܩܪܐ ܝܠܗ. ܝܘܠܗ ܡܠܝܐ ܬܘܪܣܝܐ ܓܘܝܗܝ. ܐܢܐ ܝܥܝܬܐ ܝܩܦܣܐ ܠܗ ܬܘܪܣܝܐ ܕܝܗ ܓܘ ܥܩܪܐ. ܕܐܬܚ ܠܐܟܐ ܐܘ ܫܘܐܠܐ، ܡܐ ܩܦܣܝ ܚܕܟܡܐ ܥܩܪ̈ܐ؟ ܐܡܪܢܝ ܥܩܪܐ ܡܐ ܝܩܦܣܝ؟ ܬܘܪܣܝܐ ܘܡܝܐ. ܦܘܢܝܐ ܬܘܪܣܝܐ ܘܡܝܐ ܝܩܦܣܝ ܠܗ ܒܥܕܢ ܣܢܩܐ ܐܠܝܗܝ. ܦܘܢܝܐ ܬܘܪܣܝܐ ܘܡܝܐ. ܕܐܬܚ ܠܕܫܩܐ، ܫܕܐ ܕܫܩܐ. ܫܕܐ ܕܫܩܐ. ܐܘܐ ܝܠܗ ܫܩܐ. ܫܕܐ ܕܝܗ ܡܐ ܡܢܕܝ ܝܠܗ؟ ܐܢܐ ܥܩܪܐ ܝܠܗ. ܥܩܪܐ. ܐܘܐ ܛܪܦܐ ܝܠܗ. ܕܐܬܚ ܫܩܠܚ ܕܐܗܐ ܫܕܐ ܕܫܩܐ. ܥܒܕܝ ܫܩܐ ܫܕܬ̈ܐ ܣܓܝ ܠܝܥܝܬܐ ܟܕ ܩܝܡܝ ܐܦܝܐ ܚܘܪܒ. ܚܕ، ܣܬܬܐ ܕܝܥܝܬܐ ܘܣܢܕܬܐ. ܛܪܦܐ ܦܝܫܝ ܐܡܝܢܐܝܬ ܓܠܝܚ ܠܒܗܪ ܕܫܡܫܐ. ܐܝ ܚܕ. ܫܕܐ ܕܥܩܪܐ، ܫܩܐ، العفو، ܫܕܐ ܕܫܩܐ. ܚܕ، ܣܢܕܬܐ ܕܝܥܝܬܐ ܘܣܢܕܬܐ ܕܛܪܦܐ ܕܦܝܫܝ ܐܡܝܢܐܝܬ ܓܠܝܚ ܠܒܗܪ ܕܫܡܫܐ. ܐܝ ܚܕ. ܬܪܝ، ܡܫܢܝ ܫܩܐ ܡܝܐ ܘܬܘܪܣܝܐ ܠܦܝܫܢܐ ܕܢܘܬܐ ܕܝܥܝܬܐ. ܡܫܢܝ ܡܝܐ ܘܬܘܪܣܝܐ ܠܦܝܫܢܐ ܕܢܘܬܐ ܕܝܥܝܬܐ، ܐܝܟ ܛܪܦܐ ܘܓܘܙܥܐ ܕܩܝܩܐ. ܐܝܐ ܫܕܐ ܕܫܩܐ. ܘܓܘ ܕܫܩܐ، ܚܘܠܘ ܐܟܐ، ܚܕ قطعة ܕܫܩܐ ܘܠܐ ܦܪܝܡ ܠܗ، ܚܘܪܓܐ ܕܫܩܐ ܡܐ ܐܝܬ؟ ܩܝܣܐ ܘܟܘܬܢܬܐ. ܩܝܣܐ ܘܟܘܬܢܬܐ ܘܠܐ ܚܘܪܓܐ ܕܫܩܐ. ܩܝܣܐ ܘܟܘܬܢܬܐ. ܐܢܝ ܡܐ ܥܒܕܝ؟ ܡܫܢܝ ܡܝܐ ܘܗܘܠܐ ܬܘܪܣܝܐ ܛܡܢܘ̈ܬܐ ܕܥܕܬܐ ܟܠܗ. ܩܝܣܐ ܡܫܢܐ ܐܢܝ ܡܐܢ̈ܐ ܡܝܐ ܘܬܘܪܣܝܐ ܣܠܩܐܝܬ ܡܢ ܥܩܪܐ ܠܛܪܦܐ. ܣܠܩܐܝܬ ܐܘܠܘ. ܟܘܬܢܬܐ ܡܫܢܝ ܬܘܪܣܝܐ ܕܡܦܪܐ ܠܗ ܛܪܦܐ ܠܡܢܘ̈ܬܐ ܐܚܪ̈ܢܐ ܡܢ ܥܕܬܐ. ܐܝܬܠܢ ܐܘ ܫܘܐܠܐ، ܗܠ ܫܘܡܗ̈ܐ ܬܪܝܢ ܐܟ̈ܐ ܡܢ ܐܒܘܒ̈ܐ ܡܫܢܝ ܗܘܠܐ ܓܘܝܐ ܕܫܩܐ ܕܥܕܬܐ؟ ܡܐ ܡܢܕܝ ܝܠܗ؟ ܩܝܣܐ ܘܟܘܬܢܬܐ. ܦܘܢܝܐ. ܐܘ ܓܝ رسم ܝܠܗ، ܐܘ قطعة ܡܢ ܫܩܐ ܝܠܗ، ܕܐܝܬ ܓܘ ܕܝܗ ܩܝܣܐ ܘܟܘܬܢܬܐ. ܕܐܬܚ ܠܛܪܦܐ. ܛܪܦܐ، ܓܘ ܣܕܪܐ ܪܒܝܥܝܐ ܬܘܫܩܝܠ ܠܗ، ܘܐܝܐ ܝܠܗ ܕܝܠܗ ܡܒܘܥܐ ܕܬܘܪܣܝܐ ܕܥܕܬܐ. ܛܪܦܐ مصنع ܕܥܕܬܐ ܝܠܗ، ܐܝܐ ܡܬܪܣܐ ܠܗ ܬܘܪܣܝܐ ܕܥܕܬܐ ܟܠܗ. ܒܬ ܡܐ؟ ܒܬ عملية ܕܒܢܝܢܐ ܒܗܪܝܐ. ܒܬ ܨܘܥܐ ܓܘ ܛܪܦܐ ܫܡܐ ܕܝܗ chlorophyll. Chlorophyll ܐܘܐ ܡܢ ܡܝܐ ܘܡܢ ܬܪܝܢܐ ܕأكسيد الكربون ܘܡܢ ܒܗܪܐ ܕܫܡܫܐ ܒܪܝܐ عملية ܕܒܢܝܢܐ ܒܗܪܝܐ. ܐܘ ܟܠܗ ܡܢܝ ܥܒܕ ܠܗ؟ ܡܐܝܟܐ ܒܪܝܐ؟ ܓܘ ܛܪܦܐ. ܝܠܗ مصنع ܕܬܘܪܣܝܐ ܕܥܕܬܐ. ܫܕܐ ܪܫܝܐ ܠܛܪܦܐ ܝܠܗ مصنع ܕܬܘܪܣܝܐ ܕܥܕܬܐ. ܡܘ ܒܩܝܡܐ ܒܕܝܗ؟ ܒܬ عملية ܕܒܢܝܢܐ ܒܗܪܝܐ. ܘܨܘܥܐ ܕܝܠܗ ܓܘ ܕܝܗ ܕܝܠܗ ܫܡܐ ܕܝܗ chlorophyll. ܛܪܦܐ، ܘܐܟܐ ܛܪܦܐ ܐܠܬܚܬ. ܛܪܦܐ ܝܠܗ مصنع ܕܬܘܪܣܝܐ ܓܘ ܥܕܬܐ. ܐܘ ܫܕܐ ܪܫܝܐ، ܒܣ ܚܕ ܫܕܐ ܐܝܬܠܗ ܛܪܦܐ، ܐܘ ܫܕܐ ܪܫܝܐ ܕܛܪܦܐ. Chlorophyll، ܨܘܥܐ ܡܫܡܗܐ ܒchlorophyll، ܥܕܪܢܬܐ ܕܥܕܬܐ ܥܠ ܡܦܠܚܬܐ ܕܬܘܩܦܐ ܕܒܗܪܐ، ܡܦܪܝܬܐ ܕܫܟܪ. ܐܝܬܠܢ ܐܟܐ ܫܘܐܠܐ، ܡܐ ܝܠܗ ܫܕܐ ܪܫܝܬܐ ܕܥܒܕ ܠܗ ܛܪܦܐ؟ ܡܐ ܡܢܕܝ ܝܠܗ ܫܕܐ ܪܫܝܬܐ ܕܥܒܕ ܠܗ ܛܪܦܐ؟ مصنع ܕܬܘܪܣܝܐ. مصنع ܕܬܘܪܣܝܐ. ܕܐܬܚ ܠܬܢܝܬܐ، ܚܕ. ܠܡܐ ܚܠܦܐ ܡܢܘ̈ܬܐ ܕܚܕܟܡܐ ܝܥܝ̈ܬܐ ܡܢ ܡܢܘ̈ܬܐ ܕܝܥܝ̈ܬܐ ܐܚܪ̈ܢܐ؟ ܟܠܗ ܝܥܝ̈ܬܐ ܠܐ ܝܠܗ ܚܕ ܛܡܐ. ܟܠ ܐܟܐ ܡܢ ܝܥܝ̈ܬܐ ܐܝܬܝܟ ܕܚܝܐ ܓܘ ܡܚܕܘܪܐ، ܗܘ ܕܝܡܨܐ ܚܝܐ ܓܘ ܕܝܗ. ܡܐ ܬܪܝ، ܡܐ ܚܠܦܝ ܥܩܪ̈ܐ ܣܟܬܢܝ̈ܐ ܡܢ ܥܩܪ̈ܐ ܪܘܠܝ̈ܐ، العفو. ܥܩܪ̈ܐ ܣܟܬܢܝ̈ܐ ܚܠܝܡ̈ܐ ܘܝܪ̈ܝܟܐ ܪܘܠܝ̈ܐ، ܪܘܝ ܩܘܪܒܐ ܕܫܛܚܐ ܕܐܪܥܐ. ܟܪܝܐ ܝܠܗ ܘܪܘܝ ܩܘܪܒܐ ܕܫܛܚܐ ܕܐܪܥܐ. ܬܠܬܐ، ܠܡܐ ܩܦܣܝ ܝܥܝ̈ܬܐ ܠܬܘܪܣܝܐ؟ ܐܡܪܢ ܝܥܝܬܐ ܣܘܓܐ ܬܘܪܣܝܐ ܕܐܝܟܐ ܩܦܣܐ ܠܗ؟ ܓܘ ܥܩܪܐ. ܛܡܐܝ ܩܦܣܐ ܠܗ، ܣܒܒ ܣܢܩܠ ܕܝܗ ܝܘܡܢ̈ܐ ܕܩܪܝܪܘܬܢ، ܝܘܡܢ̈ܐ ܕܬܠܓܐ. ܥܕܪܢܐ ܝܥܝܬܐ ܠܦܝܫܬܐ ܓܘ ܡܚܕܘܪܐ ܡܫܚܠܦܐ. ܚܡܫܐ، ܓܘܒܝܐ. ܫܚܠܦܝ ܓܘܢ̈ܐ ܕܚܕܟܡܐ ܛܪ̈ܦܐ ܓܘ ܬܫܪ̈ܝܬܐ. ܓܘܢ̈ܐ ܕܛܪ̈ܦܐ، خاصة ܕܐܗܐ ܬܫܪ̈ܝܬܐ ܝܠܗ، ܗܝ ܡܢ ܝܪܚܐ ܕܬܫܥܐ ܝܠܗ ܗܘܐ، ܓܘ ܫܘܠܐ ܡܢ ܕܝܗ. ܓܘܢ̈ܐ ܕܛܪ̈ܦܐ ܘܠܐ ܡܫܚܠܘܦܐ، ܣܒܒ ܕܝܗ ܡܠܐ ܥܠܬܐ، ܐܠܦ، ܛܪ̈ܦܐ ܘܠܐ ܡܚܠܦܬܝ، ܒܝܬ، ܛܪ̈ܦܐ ܟܠܝ ܡܢ ܡܦܪܝܬܐ ܕchlorophyll، ܐܝܬ ܪܒܐ ܡܢ ܒܗܪܐ ܕܫܡܫܐ، ܕܠܬ ܐܝܠܢ̈ܐ ܡܝܬܝ. ܐܝ ܥܕܢܐ ܕܫܡܫܐ ܗܘܝܐ ܒܨܘܪܬܐ ܫܚܝܢܘܬܐ ܕܝܗ، ܐܗܐ ܐܘ ܨܘܥܐ ܕܝܠܗ ܓܘ ܛܪܦܐ ܒܨܪ ܘܠܝ ܓܘܢܐ ܝܪܩܐ ܕܛܪܦܐ ܦܐܫ ܡܚܝܠܐ زبون. ܐܝܢܝ ܝܠܗ ܕܘܙ؟ ܒܝܬ، ܛܪ̈ܦܐ ܟܠܝ ܡܢ ܡܦܪܝܬܐ ܕchlorophyll. ܝܠܘܦ̈ܐ، ܕܐ ܐܘܪ̈ܚܬܐ ܦܪ̈ܝܫܐ ܡܦܪܝܢܘܬܐ، ܝܥܝ̈ܬܐ ܠܐ ܡܥܢܝ̈ܐ ܘܝܥܝ̈ܬܐ ܡܥܢܝ̈ܐ ܕܐܟܝ ܟܐ ܡܦܪܝ، ܕܐܟܝ ܟܐ ܡܦܪܝ. ܐܝܟ ܐܡܪܢ ܝܥܢܝ، ܒܪܢܫܐ ܚܝܐ ܕܐܟܝ ܡܦܪܐ ܒܘܬ ܓܢܣܝܬܐ ܘܠܐ ܓܢܣܝܬܐ. ܐܦ ܦܪܝܬܐ ܕܝܥܝ̈ܬܐ ܡܥܢܝ̈ܐ ܘܠܐ ܡܥܢܝ̈ܐ ܕܐܟܝ ܟܐ ܡܦܪܝ. ܐܡܪܢ ܝܥܢܝ ܡܥܢܝ̈ܐ ܐܝܬ ܓܘܝܗܝ ܚܒܫܝ ܥܠ ܥܩܪܐ ܘܫܚܐ ܘܛܪܦܐ، ܐܝܬ ܓܘܝܗܝ ܐܒܘܒ̈ܐ ܘܝܗܒܝ ܦܐܪ̈ܐ، ܐܝܠܢ̈ܐ ܓܘܪ̈ܐ، ܡܐܝ ܡܦܪܝ ܒܘܬ ܒܪܙܪܥܐ. ܠܐ ܡܥܢܝ̈ܐ ܠܝܬ ܓܘܝܗܝ ܐܒܘܒ̈ܐ، ܠܐ ܥܩܪܐ ܘܠܐ ܫܚܐ ܘܠܐ ܛܪܦܐ. ܕܐܟܝ ܡܦܪܝ؟ ܒܘܬ ܒܘܓܐ. ܒܘܬ ܒܘܓܐ. ܐܝܟ ܦܛܘܪ̈ܝܬܐ ܕܫܩܝܠܐ ܓܘ ܣܕܪܐ ܚܡܝܫܝܐ ܘܪܒܝܥܝܐ، ܦܛܘܪ̈ܝܬܐ ܕܝܪܘܝܐ ܒܘܬ ܒܘܓܐ. ܐܟܐ ܕܪܣܢ ܒܘܬ ܒܘܓܐ، ܓܠܝܢܐ ܕܒܪܙܪܥܐ، ܦܪܕܐ ܕܛܘܥܡܐ، ܟܣܝܢܐ ܕܒܪܙܪܥܐ، ܪܘܐ. ܐܝܬܠܢ ܐܟܐ ܚܘܪܘܠܟܐ، ܝܥܝ̈ܬܐ ܠܐ ܡܥܢܝ̈ܐ. ܐܡܪܢ ܝܥܢܝ ܝܥܝ̈ܬܐ ܡܥܢܝ̈ܐ ܡܦܪܝ ܒܪܙܪܥܐ، ܠܐ ܡܥܢܝ̈ܐ ܒܘܓܐ. ܒܣ ܚܕܟܡܐ ܐܝܟ ܛܘܦܣܐ ܡܐ ܐܝܟ ܣܪܚܣ ܡܥܢܝ̈ܐ، ܘܠܐ ܡܥܢܝ̈ܐ ܐܝܟ ܚܙܙܐ. ܒܣ ܐܝܬܠܢ ܐܟܐ ܠܐ ܡܥܢܝ̈ܐ ܦܫܝܛܐ ܙܐ ܐܝܬܠܢ، ܝܥܝ̈ܬܐ ܡܥܢܝ̈ܐ ܦܫܝܛܐ. ܐܦ ܐܢܝ ܡܦܪܝ ܒܘܬ ܒܘܓܐ. ܡܥܢܝ̈ܐ ܦܫܝܛܐ ܟܐ ܡܦܪܝ ܒܘܬ ܒܘܓܐ. ܐܢܝ ܡܥܢܝ̈ܐ ܝܠܗ ܒܣ ܦܫܝܛܐ ܝܠܗ ܪܒܐ، ܡܦܪܝ ܒܘܓܐ. ܐܟܐ ܡܥܢܝ̈ܐ ܒܣ ܒܪܙܪܥܐ. ܠܐ ܡܥܢܝ̈ܐ ܒܘܬ ܒܘܓܐ. ܐܝܬܠܢ ܐܟܐ تعريف ܕܒܘܓܐ. ܒܣ ܚܕ دقيقة. ܝܠܘܦܐ ܐܟܐ ܥܠܠ، ܐܡܪܢ ܝܥܝ̈ܬܐ ܠܐ ܡܥܢܝ̈ܐ ܠܝܬ ܓܘܝܗܝ ܐܒܘܒ̈ܐ. ܝܥܝ̈ܬܐ ܠܐ ܡܥܢܝ̈ܐ، ܡܨܝ ܝܥܝ̈ܬܐ ܠܐ ܡܥܢܝ̈ܐ ܡܫܢܝܬܐ ܕܡܝܐ ܥܠܠ ܘܗܘܠܐ ܬܘܪܣܝܐ ܘܬܘܪܣܝܐ ܡܢ ܟܘܪܬܐ ܠܐܚܪܬܐ ܒܠܚܘܕ. ܒܘܬ ܐܗܐ ܦܝܫܝ ܝܥܝ̈ܬܐ ܠܐ ܡܥܢܝ̈ܐ ܙܥܘܪ̈ܐ ܪܒܐ، ܝܥܝ̈ܬܐ ܡܥܢܝ̈ܐ ܠܐ ܚܒܫܝ ܥܠ ܩܝܣܐ ܘܟܘܬܢܬܐ. ܝܥܝ̈ܬܐ ܡܥܢܝ̈ܐ ܚܒܫܝ ܥܠ ܩܝܣܐ ܘܟܘܬܢܬܐ ܘܪܘܝ ܪܒܐ. ܐܝܟ ܡܐܡܪܢ ܗܘܐ ܠܗ ܠܝܟܘܢ، ܝܥܝ̈ܬܐ ܠܐ ܡܥܢܝ̈ܐ ܠܐ ܚܒܫܝ ܥܠ ܩܝܣܐ ܘܟܘܬܢܬܐ، ܐܠܐ ܕܐܟܝ ܪܘܝ، ܪܘܝ ܡܢ ܡܫܢܝ ܟܘܪܬܐ، ܡܝܐ ܡܢ ܟܘܪܬܐ ܠܐܚܪܬܐ. ܐܝܬܠܢ ܐܟܐ تعريف ܕܒܘܓܐ، ܐܠܬܚ، ܒܘܓܐ ܝܠܗ ܚܕ ܟܘܪܬܐ ܡܦܪܝܢܬܐ ܪܘܝܐ ܕܦܝܫܐ ܝܥܝܬܐ ܚܕܬܐ. ܗܠ ܝܥܝܬܐ ܚܕܬܐ. ܐܡܪܢ ܝܥܢܝ ܐܝܟ ܚܙܙܐ، ܚܙܙܐ ܡܢ ܝܥܝ̈ܬܐ ܠܐ ܡܥܢܝ̈ܐ ܝܠܗ، ܡܦܪܝ ܒܘܬ ܒܘܓܐ. ܐܝܬܠܢ ܐܘ ܫܘܐܠܐ، ܡܐ ܝܠܗ ܬܪܘܝ ܟܢܘܫܝܬ̈ܐ ܕܝܥܝ̈ܬܐ ܪ̈ܫܝܐ ܡܐ ܚܠܦܝ؟ ܡܐ ܦܘܢܝܐ؟ ܚܕ ܝܥܝ̈ܬܐ ܡܥܢܝ̈ܐ، ܬܪܝ ܝܥܝ̈ܬܐ ܠܐ ܡܥܢܝ̈ܐ. ܡܐ ܚܠܦܝ؟ ܝܥܝ̈ܬܐ ܡܥܢܝ̈ܐ ܐܝܬܠܗܝ ܐܒܘܒ̈ܐ، ܘܐܢܝ ܐܒܘܒ̈ܐ ܗܘܝ ܓܘ ܥܩܪܐ ܘܫܚܐ ܘܛܪܦܐ. ܝܥܝ̈ܬܐ ܠܐ ܡܥܢܝ̈ܐ ܠܝܬ ܓܘܝܗܝ ܐܒܘܒ̈ܐ. ܕܐܟܝ ܡܫܢܝ ܡܝܐ؟ ܡܫܢܝ ܡܝܐ ܘܗܘܠܐ ܬܘܪܣܝܐ ܡܢ ܟܘܪܬܐ ܠܐܚܪܬܐ. ܐܝܬܠܢ ܐܟܐ ܝܥܝ̈ܬܐ ܡܥܢܝ̈ܐ ܦܫܝܛܐ. ܐܝܟ ܣܪܚܣ، ܡܢ ܝܥܝ̈ܬܐ ܡܥܢܝ̈ܐ ܦܫܝܛܐ ܣܪܚܣ، ܡܢ ܝܥܝ̈ܬܐ ܡܥܢܝ̈ܐ ܦܫܝܛܐ ܝܠܗ. ܕܐܟܝ ܡܦܪܝ؟ ܒܘܬ ܒܘܓܐ. ܒܘܬ ܒܘܓܐ. ܐܚܬܘܢ ܚܫܒܝܬܘܢ ܐܡܪܝ ܡܥܢܝ̈ܐ، رأسا ܬܡܝܬܘܢ ܒܪܙܪܥܐ. ܒܣ ܐܢ ܐܡܪܢ ܡܥܢܝ̈ܐ ܦܫܝܛܐ، ܒܘܬ ܒܘܓܐ ܐܝܟ ܣܪܚܣ. ܐܝܬܠܢ ܐܟܐ ܕܐܟܝ ܡܦܪܝ ܝܥܝ̈ܬܐ ܡܥܢܝ̈ܐ ܦܫܝܛܐ؟ ܒܒܘܓܐ ܦܘܢܝܐ. ܐܝܬܠܢ ܐܟܐ ܝܥܝ̈ܬܐ ܡܥܢܝ̈ܐ ܛܢܝ̈ܐ ܠܢܘܪܢܝܐ، ܘܝܥܝ̈ܬܐ ܡܥܢܝ̈ܐ، ܐܝܬܠܢ ܒܪܙܪܥܐ ܕܛܘܥܡܐ، ܟܣܝܢܐ ܕܒܪܙܪܥܐ. ܐܝܬܠܢ ܚܕܟܡܐ ܦܐܪ̈ܐ ܚܙܚ ܠܗ، ܝܥܢܝ ܒܪܙܪܥܐ ܓܠܝܐ ܘܚܕܟܡܐ ܒܪܙܪܥܐ ܛܫܝܐ. ܐܝܟ ܚܒܫܬܐ ܘܦܪܬܘܩܠܐ ܒܪܙܪܥܐ ܛܫܝܐ ܝܠܗ، ܐܡܪܚ ܠܗ ܟܣܝܢܐ ܕܒܪܙܪܥܐ. ܘܐܢ ܐܚܪ̈ܢܐ ܕܝܠܗ ܓܠܝܐ، ܐܝܟ ܕܐܢܐ ܢܘܪ̈ܢܝܐ، ܐܡܪܚ ܠܗ ܓܠܝܢܐ ܕܒܪܙܪܥܐ. ܓܠܝܢܐ ܕܒܪܙܪܥܐ ܡܐ ܡܢܕܝ ܝܠܗ؟ ܡܢ ܟܢܘܫܝܬ̈ܐ ܒܘܫ ܦܪܝܣܐ، ܝܥܝܬܐ ܡܪܝ ܒܪܙܪܥܐ ܠܐ ܢܛܝܪܐ، ܓܠܝܢܐ ܕܒܪܙܪܥܐ. ܘܡܟܣܝܢܐ ܕܒܪܙܪܥܐ، ܐܝܟ ܦܪܬܘܩܠܐ، ܚܒܘܫܐ، ܡܐ ܡܢܕܝ ܝܠܗ ܬܥܪܝܦܐ؟ ܝܥܝܬܐ ܒܗܘܝܐ ܝܢ ܡܟܘܣܝܐ ܒܪܙܪܥܐ، ܡܟܘܣܝܐ، ܢܛܝܪܐ. ܒܠ ܚܪܬܐ ܟܬܒܐ ܐܝܬܢ ܝܠܘܦܐ، ܡܓܠܝܢܐ ܕܒܪܙܪܥܐ، ܟܣܝܢܐ ܕܒܪܙܪܥܐ. ܐܝܬܠܢ ܐܟܐ ܒܪܙܪܥܐ ܕܛܘܥܡܐ، ܐܘ ܕܝ ܡܠܩܚ ܠܗ ܝܥܝܬܐ. ܒܪܙܪܥܐ ܕܛܘܥܡܐ ܘܝܠܗ ܡܪܟܒܐ ܚܒܫ ܥܠ ܟܘܪ̈ܬܐ ܓܢܣܝ̈ܐ ܕܟܪܢܝܐ. ܒܬ ܒܪܙܪܥܐ ܕܛܘܥܡܐ ܪܘܝ ܝܥܝܬܐ، ܐܘ ܩܐܡ ܡܫܢܐ ܒܪܙܪܥܐ ܕܛܘܥܡܐ ܚܝܘܬܐ ܐܢ ܦܘܚܐ ܡܫܢܐ ܠܗ ܡܢ ܝܥܝܬܐ ܠܝܥܝܬܐ. ܡܐ ܡܢܕܝ ܝܠܗ ܒܪܙܪܥܐ ܕܛܘܥܡܐ؟ ܘܝܠܗ ܡܪܟܒܐ ܚܒܫ ܥܠ ܟܘܪ̈ܬܐ ܓܢܣܝ̈ܐ ܕܟܪܢܝܐ. ܐܝܬܠܢ ܐܘ سؤال، ܡܐ ܝܠܗ ܝܥܝܬܐ ܡܓܠܝܢܐ ܕܒܪܙܪܥܐ؟ ܝܥܝܬܐ ܒܪܙܪܥܐ ܠܐ ܢܛܝܪܐ، ܡܓܠܝܢܐ، ܐܝܟ ܢܘܪܢܝܐ، ܚܙܚ ܠܗ ܒܪܙܪܥܐ ܓܘ. ܘܐܟܐ ܐܝܬܠܢ ܡܐ ܝܠܗ ܝܥܝܬܐ ܡܟܣܝܢܐ ܕܒܪܙܪܥܐ؟ ܝܠܗ ܝܥܝܬܐ ܒܪܙܪܥܐ ܢܛܝܪܐ. ܐܝܟ ܚܒܘܫܐ ܘܦܪܬܘܩܠܐ، ܐܢܐ ܒܪܙܪܥܐ ܢܛܝܪܐ ܝܠܗ. ܐܢܐ ܢܛܝܪܐ ܝܠܗ، ܐܢ ܓܠܝܢܐ، ܝܥܢܝ ܐܢܝ ܓܠܝܚܐ ܝܠܗ ܐܠ ܬܘܦܐ، ܐܠ ܚܝܘܬܐ ܕܐܬܝ ܐܟܠܝ ܠܗ. ܒܣ ܟܣܝܢܐ ܠܐ ܝܠܗ ܓܠܝܚܐ ܠܐ ܠܗܘܦܐ ܘܠܐ ܐܠ ܚܝܘܬܐ، ܐܠܐ ܦܬܦܬܝ ܘܢܦܠܝ ܐܪܥܐ، ܩܕ ܐܪܥܐ ܣܦܣܝ ܘܐܪܥܐ ܡܘܬܪܐ ܡܢܝܗܝ ܙܝܕܐ ܗܘܠܐ ܬܘܪܣܝܐ ܬܐ ܥܦܪܐ. ܬܐ ܥܦܪܐ. ܐܢܐ ܘܠܝܬܐ ܝܠܗ ܛܠܝܟܘܢ ܓܠܝܢܐ ܕܒܪܙܪܥܐ ܘܡܟܣܝܢܐ ܕܒܪܙܪܥܐ ܘܒܪܙܪܥܐ ܕܛܘܥܡܐ ܘܐܢܐ ܬܪܝ ܫܘܐܠ̈ܐ. ܐܢܐ ܝܠܦܝܬܘܢ ܠܗ. ܘܐܝܬܠܢ ܐܟܐ ܝܠܘܦܐ ܚܘܪ، ܐܝܐ ܙܘܚܐ، ܐܢܐ ܢܘܪܢܝܐ ܐܡܪܚ ܠܗ، ܒܪܙܪܥܝܗܝ ܕܝܠܗ ܓܠܝܐ. ܘܐܟܐ ܚܒܘܫܬܐ ܕܝܠܗ ܩܨܝܐ ܠܡܦܠܓܐ ܕܝܗ، ܕܝܠܗ ܡܒܝܘܢܐ ܒܪܙܪܥܐ ܕܝܗ. ܐܝܢܐ ܐܝܐ ܛܫܝܐ ܝܠܗ ܒܪܙܪܥܐ ܕܝܗ. ܛܫܝܐ ܚܡܝܐ ܝܠܗ ܒܪܙܪܥܐ ܕܝܗ، ܠܐ ܚܙܚ ܠܗ. ܠܐ ܚܙܚ ܠܗ. ܐܢܐ ܡܢܝ ܝܠܗ؟ ܝܥܝܬܐ ܡܢܝܐ. ܝܥܝܬܐ ܡܢܝܐ. ܐܢܐ ܢܘܪܢܝܐ ܡܢ ܝܥܝܬܐ ܡܢܝܐ ܝܠܗ، ܘܐܢܐ ܐܝܠܢܐ ܕܝܗܒܝ ܦܐܪ̈ܐ ܐܦ ܐܢܝ ܡܢ ܝܥܝܬܐ ܡܢܝܐ ܝܠܗ. ܒܣ ܐܝܬ ܚܕܟܡܐ ܒܪܙܪܥܝ ܛܫܝܐ ܘܚܕܟܡܐ ܒܪܙܪܥܝ ܓܠܝܐ. ܟܣܝܢܐ ܕܒܪܙܪܥܐ ܘܓܠܝܢܐ ܕܒܪܙܪܥܐ.